ຄັ້ງຄວາມຫວັງເຄີຍເລີ່ມ. ສະບາຍດີຈ້າ ກັບມາເຕີມຝັນເຮົາ. ສະຫວັດດີຕອນບ່າຍ 3 ສະຫວັດດີເດີພີ່ນ້ອງ ມາຖາງຫຍ້າຊ່ອຍແດ່. ບ່າວລອຍກັບບ່າວອອຍມາແວ່ ເອົາໝາກກອກມາແວ່ຫຼິ້ນ ຫາກະເມືອ. ກໍເລີຍມານັ່ງຖາງຫຍ້າ. ຖາງຫຍ້າໃຫ້ຫຍ້າ. ນາງຊິຂະຫຍາຍວ່າ ຕອນນັ້ນນະປູກຮ້າງອີ່ຫຼີເນາະ ວ່າເຮົາຊື້ມາມັນກະແພງຫັ້ນເນາະ ໂລລະ 200,000. ໂລລະແສນກວ່າ ໂລໜຶ່ງໄດ້ໜ້ອຍດຽວ ຊື້ມາ 3 ໂລ ເລີຍປູກຮ້າງ ມັນລະບໍ່ງາມ ແຖມຫຍ້າກະຫຼາຍອີກ ຫຍ້າປູກຂຶ້ນມາງາມຫຼາຍປານນີ້ ກໍເລີຍຊິແບບວ່າ ຊິຖາງແລ້ວກໍຊິຮື້ ຮື້ແດ່ບໍ່ຮື້ແດ່ນະ ຕອນໃດມັນອັນນີ້ ຂີ້ຈັ່ງຮື້. ປູກໜ້ານີ້ຫຍ້າຄືຊິບໍ່ວົນແດ່ດອກພີ່ນ້ອງ. ທີ່ຈິງມັນອອກມາງາມໄປໄດ້ຫຍ້າ ມັນຫັກ ເຮົາປູກຫ່າງໂພດ ເພາະວ່າປະຢັດງົບເດ້ພີ່ນ້ອງ ບໍ່ຊື້ມາຕອນນັ້ນກະຊື້ມາບໍ່ຫຼາຍ ຢ້ານບໍ່ທົ່ວ ເລີຍປູກຫ່າງ. ບັດນີ້ມັນເລີ່ມອອກກົກອອກກໍແລ້ວ ກໍມາກົ້ນຂະຫຍາຍຕໍ່ ໃຊ້ເວລາແດ່ພີ່ນ້ອງ ແຕ່ກໍຕ້ອງໃຊ້ຄວາມຂະຫຍັນ ເພື່ອຊິໄດ້ສວນ ເພື່ອຊິໄດ້ສວນງາມໆເນາະ. ເຮົາກໍບໍ່ໄດ້ມີເງິນມີງົບຫັ້ນນະ ເຮົາກໍຄ່ອຍຂະຫຍັບຂະຫຍາຍເທື່ອລະນິດເທື່ອລະໜ້ອຍ. ຕົ້ນໄມ້ກະ ມັກຕົ້ນໄມ້ກະປູກແຕ່ໄຊນ້ອຍໆເອົາ ຄັນຊື້ໄຊໃຫຍ່ກະເບິດເງິນຫຼາຍ ແພງໄດ໋ເດ້ ມັນຫ່າງກັນລີຫຍ້າ ເຮົາປູກຫ່າງ. ມັນຄືຫຍ້າໄທເປຣ. ດຽວຖາງແລ້ວລະຊິໃຫ້ເບິ່ງເດີພີ່ນ້ອງ. ຄ່ຳແລ້ວ ຄ່ຳແລ້ວ 5 ໂມງເຢັນ 5 ໂມງຊິ 6 ໂມງເຢັນແລ້ວຈ້າ. ເສັດໄປແລ້ວເຄິ່ງໜຶ່ງ. ມື້ອື່ນຈັກລຸຍ ມື້ອື່ນຈັກລຸຍມຸມນີ້ ແລ້ວຈັ່ງປູກເພີ່ມ ປູກເສີມໃຫ້ມັນຖີ່ ມັນຫ່າງນະພີ່ນ້ອງ. ເຮົາກໍຈະໄດ້ສະໜາມຫຍ້າສວຍໆ ເຫັນບໍ່? ຖາງອອກແລ້ວມັນກໍເລີ່ມສວຍແລ້ວ. ນີ້ ອັນນີ້ຕົວຖາງອອກມາ ສ່ຳກັບປູກໃສ່ບ່ອນມັນບາງ ເຫັນບໍ່? ມັນບາງ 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 ມັນເລີຍບໍ່ທົ່ວ ກັບຫຍ້າງຳມັນພ້ອມ. ໜ້າຝົນຫຍ້າມັນຫຼາຍ ພີ່ນ້ອງມາລອງດູໜ້າແລ້ງນີ້ເປັນຈັ່ງໃດນີ້. ຖາງຫຍ້າອອກເບິດແລ້ວ. ອັນນີ້ຄືຫຍ້າທີ່ເຮົາປູກເດ້ນີ້ນະ ຫຍ້າໄທເປ. ມັນຄວບຄຸມພື້ນທີ່ໄດ້ກໍຄືຊິມີຫຍ້າ ບໍ່ມີຫຍ້າເກີດດອກ ເພາະວ່າມັນເປັນຫຍ້າທີ່ແໜ້ນແຮງ ເຫັນບໍ່ນີ້? ຫຍ້າທີ່ແໜ້ນ ແໜ້ນແບບ ແຕ່ວ່າຄືວ່າແຫຼະ ມັນຫຍ້າຫຼາຍເນາະ. ນີ້ເຫັນບໍ່? ໂອ້ຍ ເມື່ອຍ. ຫວ່າງເຊົ້ານີ້ເຮັດທາງຫຼັງຄົວ ຫວ່າງເຊົ້ານີ້ຖາງທາງຫຼັງຄົວ ນີ້ ເຮັດພວກນີ້ແລ້ວເບິດ ເຫັນບໍ່? ອັນນີ້ເຮັດແລ້ວ ສຳລັບລໍໃສ່ຝຸ່ນ ຖາງຝັ່ງນັ້ນແລ້ວ ຝັ່ງນັ້ນແລ້ວ ຈັ່ງຊິໄປແກ່ຝຸ່ນມາໃສ່ພວກນີ້ ພວກນີ້ກະຖາງນີ້ ຫຍ້າ. ດຽວຈະໄປສີດນ້ຳກ່ອນນະ ສີດນ້ຳມັນຊຸ່ມ ແລ້ວກໍຕົວທີ່ເຮົາຖາງມາໃສ່ມາປູກໃສ່ຕົວມັນບາງ. ດອກກະຈຽວບານອີກບໍ່ນານກໍ ໂອ້ຍ ເບິ່ງຄວາມຫຍ້າໜ້ອຍຫຍ້າຫຼາຍ ຈະເບິ່ງຕົງກອງຂີ້ເຫຍື້ອກໍແລ້ວກັນ. ເຮັດ ນີ້ ດຽວມັນກໍຈະສວຍແລ້ວພີ່ນ້ອງ ລໍດູ. ຖ້າສົມມຸດວ່າເຮົາຄິດຈິນຕະນາການອອກມານະ ເຫັນບໍ່? ຄັນຫຍ້າພວກນີ້ຂຽວ ຖົ່ວນີ້ຂຽວ ເພາະວ່ານາງຊິເຮັດປູກເຂດໄອ້ກະຖາງດອກໄມ້ນີ້ໄປ ໂຄ້ງໄປນັ້ນໃຫ້ມັນຂຽວ ໂຄ້ງຕັດ ເພາະຂ້າງລ່າງນີ້ຊິເຮັດ ຈັກໜ້ອຍຊິເຮັດເປັນໜານຜັກ ແຕ່ບໍ່ແມ່ນຕອນນີ້ດອກ. ພຸ້ນແຫຼະ ເຮັດເປັນໜານຜັກ ແລ້ວກໍຊິເອົາຫີນຂາວນະ ຕັກບ່ອນໃດທີ່ມັນໜາລົງມາເທຕາມຂອບໜານຜັກໃຫ້ມັນຂາວງາມ ແລ້ວກໍເປັນໜານຜັກຫັ້ນນະ. ເຮົາປູກຜັກ ຜັກຂຽວຂຶ້ນມາກໍເຫັນໜານຜັກ ແລ້ວກໍສີຂຽວນີ້ກໍຊິຕັດ. ດອກກະຈຽວບານ ນັ້ນກໍຄົງຈະເຊົາ. ຈະໄປເປີດຫຍ້າ ເປີດນ້ຳຫົດປູກເພີ່ມ. ອັນນີ້ກໍເມື່ອໄຫຼ່ຈະໂຕ ຢາກໃຫ້ຕົ້ນອັນນີ້ມັນໃຫຍ່ໄວໆ ໃຫຍ່ຖອນ. ຫຍ້າພວກນີ້ກໍບໍ່ທັນໄດ້ກວາດຢູ່ ຖາງເມື່ອວານນີ້. ຫຍ້າຝັ່ງຕົ້ນໝາກພ້າວນັ້ນກໍບໍ່ທັນໄດ້ກວາດ ໃຫ້ມັນແຫ້ງກ່ອນ ກວາດລວມກັນຈັ່ງຈູດ. ດອກກະຈຽວບານອີກວັນຄົງຈະເຊົາ. ຂອງເຊົ້ານີ້ຖາງຝັ່ງນີ້ ອັນນີ້ນະຄືພັນບ້ານເຮົາ ແຕ່ວ່າຊິລ້ຽງມັນນີ້ກ່ອນຈັກໜ້ອຍອີກ ຈັກຊິມາຕອນເບິ່ງວິທີຕອນ ແລ້ວມາຕອນເບິ່ງວ່າມັນຊິຕິດບໍ່. ອັນນີ້ຄືມະນາວນະຄະ ກະສີດົກໆຢູ່ເດ້ນີ້ ອອກດອກໃໝ່ອີກ. ອັນນີ້ກະຫຍ້າຖາງອອກ ບໍ່ທັນໄດ້ກວາດ. ອັນນີ້ບໍ່ ຕົ້ນນີ້ຄືບໍ່ອອກດອກວະ ວ່າຕົ້ນນ້ອຍນີ້ຄືອອກດອກຄັກແທ້ນະ ອອກດອກແທ້ອອກດອກວ່າ. ຖ້າເບິ່ງໝາກມັນຊິດົກສ່ຳໃດວະ. ລົດນ້ຳທຸກວັນຈ້າ. ຂອງເຊົ້າໄດ້ເຮັດຝັ່ງນີ້. ດອກກະຈຽວບານອີກຄົງຈະເຊົາ. ດຽວເຮົາຈະເອົາປຸ໋ຍຄອກ ຫຼືວ່າຂີ້ງົວມາເທລົງເນາະ. ຕໍ່ໄປເຮົາກໍຈະເຕີມເຕັມໄປດ້ວຍຕົ້ນໄມ້ສວຍໆ. ເຮັດມື້ລະນິດ ເຮັດມື້ລະໜ້ອຍ ດຽວກໍກ້ຽງກວ້າງງາມເອງພີ່ນ້ອງ. ຊິຝາກບັນຍາກາດໄວ້ສ່ຳນີ້ແຫຼະຈ້າ. ດຽວໄປຫາຫົດຜັກກ່ອນ. ສະບາຍດີເດີຈ້າ.